ສະບາຍດີ ສະບາຍດີ ສະຫວັດດີພີ່ໆ FC ເບິດທຸກຄົນເດີ ສະບາຍດີກັນຕອນແລງທຸກຄົນ. ນະຕອນທີ່ນ້ອງລີເອງຖ່າຍຄລິບວິດີໂອນີ້ຢູ່ກໍຄືຕອນ 2 ທຸ່ມເນາະ. ແລ້ວພີ່ໆ FC ທາງບ້ານຮັບຊົມຄລິບວິດີໂອນີ້ກັນຕອນຈັກໂມງ? ຄອມເມັນບອກນ້ອງລີໄດ້ເດີທຸກຄົນ. ສຳລັບ ນະຕອນທີ່ນ້ອງລີເອງກຳລັງນັ່ງເວົ້າຢູ່ນີ້ເນາະທຸກຄົນ, ນ້ອງລີເອງຊິບອກເລີຍເນາະ ເພາະວ່າຕອນນີ້ຝົນກຳລັງຕົກແຮງ, ຟ້າກຳລັງຮ້ອງແຮງ. ຖ້າຫາກໄດ້ຍິນສຽງລົບກວນຈາກສິ່ງອື່ນໃດເນາະ, ນ້ອງລີເອງກະຂໍໂທດຂໍອະໄພກ່ອນລ່ວງໜ້າເລີຍເນາະ. ສຳລັບເລື່ອງລາວທີ່ນ້ອງລີເອງຊິເອົາມານຳສະເໜີໃນມື້ນີ້ເນາະ, ກໍຖືວ່າເປັນອີກໜຶ່ງເລື່ອງລາວທີ່ນ້ອງລີເອງພູມໃຈນຳສະເໜີສຸດໆເລີຍເນາະທຸກຄົນ. ເພາະວ່າເປັນຄວາມພາກພູມໃຈຂອງຄົນລາວເຮົາເນາະ, ແລ້ວກະອີກຢ່າງກໍຄືເປັນຍຸກຂອງນ້ອງລີຊີ້ນະເນາະທຸກຄົນ. ນ້ອງລີເອງກໍເລີຍຢາກຊ່ວຍນຳສະເໜີ, ຢາກໃຫ້ຫຼາຍໆຄົນໄດ້ຮູ້ຈັກຊີ້ນະເນາະ. ຊຶ່ງມີໃຜຮູ້ຈັກພີ່ໂມນີລາບໍ່ທຸກຄົນ? ຊຶ່ງເພິ່ນເປັນນາງເອກສະແດງລະຄອນເລື່ອງເມືອງລັບແລ. ນ້ອງລີເອງເຊື່ອວ່າຖ້າຜູ້ໃດທີ່ມັກຕິດຕາມໜັງເນາະ ກະມັກຕິດຕາມລະຄອນຈັ່ງຊີ້ ກະຊິໄດ້ເຫັນໄປແດ່ແລ້ວເນາະ ຫຼືຖ້າຜູ້ໃດຫາກໍມາຮູ້ຈັກເພິ່ນຈາກຄລິບຂອງນ້ອງລີ ກະຄອມເມັນບອກໄດ້ເນາະ. ຊຶ່ງເພິ່ນເປັນຄົນລາວເນາະທຸກຄົນ, ເປັນສາວລາວທີ່ ນະຕອນນີ້ກະໄດ້ເປັນດາລາຢູ່ໄທ, ໄດ້ດັງຢູ່ປະເທດໄທເນາະທຸກຄົນ, ດ້ວຍຄວາມທີ່ແບບເພິ່ນມາກຄວາມສາມາດ ແລະກະງາມອີ່ຫຼີທຸກຄົນ. ຈາກໃຈຜູ້ຍິງຄືກັນ, ເບິ່ງແລ້ວກໍຄືແບບງາມອີ່ຫຼີເນາະທຸກຄົນ. ຊຶ່ງເພິ່ນໄດ້ສະແດງໜັງເລື່ອງເປັນນາງເອກເນາະ, ໄດ້ສະແດງເປັນນາງເອກເລື່ອງເມືອງລັບແລ ແລ້ວກະລ່າສຸດເນາະ ເພິ່ນກະກຳລັງຊິໄດ້ສະແດງໜັງອີກແລ້ວເນາະທຸກຄົນ, ສະແດງລະຄອນເດີ. ນ້ອງລີເອງມັກເວົ້າໜັງເນາະ, ເພາະວ່າຢູ່ທາງຝັ່ງລາວເຮົາມັກເອີ້ນວ່າລະຄອນຫັ້ນນະ, ເອີ້ນວ່າໜັງເນາະທຸກຄົນເນາະ. ຊຶ່ງແລ້ວນ້ອງລີເອງກະໄດ້ໄປຟັງບົດສຳພາດໜຶ່ງຈາກຜູ້ກຳກັບເນາະ, ເພິ່ນກະຊື່ນຊົມພີ່ໂມນີລາເນາະທຸກຄົນ. ຊຶ່ງເພິ່ນບອກວ່າພີ່ໂມນີລາຫັ້ນນະ ເປັນຄົນທີ່ແບບງາມ, ເປັນຄົນທີ່ແບບງາມຄືບໍ່ມີຢູ່ຈິງວ່າຊັ້ນເນາະທຸກຄົນ. ແລ້ວນ້ອງລີເອງກະວ່າຄືກັນເນາະທຸກຄົນ. ແລ້ວນ້ອງລີເອງກະຂໍຝາກພີ່ໂມນີລາໃຫ້ທຸກຄົນຕິດຕາມໄດ້ເດີເນາະທຸກຄົນເນາະ, ເພາະວ່າເພິ່ນເປັນຄົນເກັ່ງອີ່ຫຼີ. ນ້ອງລີເອງຕິດຕາມເພິ່ນມາຕັ້ງແຕ່ດົນເນາະ, ເປັນຄົນເກັ່ງ ເປັນຄົນງາມອີ່ຫຼີເນາະທຸກຄົນ. ບໍ່ເຊື່ອດຽວທຸກຄົນພາກັນໄປເບິ່ງຄລິບວິດີໂອທີ່ນ້ອງລີເອງໄດ້ລວບລວມມາໃຫ້ກັນເນາະທຸກຄົນ. ແລ້ວນ້ອງລີເອງກໍຕ້ອງຂໍຂອບຄຸນແທນເນາະທຸກຄົນເນາະ, ຂໍຂອບຄຸນແທນຄົນລາວທີ່ແບບ ຄົນໄທເພິ່ນແບບບໍ່ໄດ້ປິດກັ້ນຊາດອື່ນໆເລີຍນະເນາະທຸກຄົນ, ບໍ່ວ່າຊິເປັນຕ່າງປະເທດຫຼືອີ່ຫຍັງ, ບໍ່ແມ່ນຄົນໄທຊີ້ນະ ກະສາມາດເປັນດາລາໄປໂດ່ງດັງຢູ່ໄທໄດ້ ພຽງແຕ່ແບບມີຄວາມສາມາດຊີ້ນະເນາະ. ຄືຈັ່ງພີ່ແຮນນາກະຄືກັນເນາະ. ແລະອີກໜຶ່ງຕົວຢ່າງທີ່ເຮົາກຳລັງຊິເບິ່ງຕໍ່ໄປນີ້ ນີ້ກໍຄືພີ່ໂມນີລານີ້ແຫຼະເນາະທຸກຄົນ. ໂອເຄ ໄປ ດຽວເຮົາໄປເບິ່ງຄລິບທີ່ນ້ອງລີເອງລວບລວມມາໃຫ້ກັນເນາະ. สวัสดีค่ะ วันนี้มารู้จักโมนิราใน 1 นาทีกันนะคะ แนะนำตัวสั้นๆ หน่อยค่ะ ค่ะ โมนิรา เพียงฟ้ายากานิกิค่ะ มาจากค่าย Skybox เป็นลูกครึ่งอะไรคะ เป็นลูกครึ่งอิหร่าน ลาว จีนค่ะ มาจากที่ไหนคะ มาจาก สปป ลาว เวียงจันทน์ค่ะ พูดภาษาอะไรได้บ้าง พูดได้อังกฤษ ภาษาไทย แล้วก็ภาษาลาวค่ะ อยากให้พูดภาษาลาวให้ฟัง ໂດຍ ໄດ້ ສະບາຍດີ ໂມນີລາ ພຽງຟ້າ ຍາການິກິເດີ เข้าวงการมาได้ยังไงคะ ก็เข้ามาแบบงงๆ ค่ะ น่าจะแม่สมโดนบันดาล ตอนนี้ศึกษาอยู่ที่ไหนคะ ตอนนี้ศึกษาอยู่ที่มหาวิทยาลัยกรุงเทพในคณะ Business English ค่ะ ผลงานปัจจุบันเราเป็นอะไรบ้าง กำลังแสดงอยู่ในละครเรื่องเมืองลับแลค่ะ รับบทเป็นสมพอ ลูกสาวของแม่เมือง ความรู้สึกแรกที่เล่นละครเป็นยังไงบ้างคะ Very nervous แล้วก็ happy มันเป็น yeah ถ้าได้เลือกคู่หมั้นในชีวิตจริงจะเลือกคู่หมั้นไหน ขอเป็นผู้มารมินแล้วกันค่ะ เพราะว่าผู้มารแชนยากเกินค่ะ ติดตามโมนิราได้ที่ไหนบ้างคะ ติดตามได้ที่ TikTok แล้วก็ IG monira.yaganiki แล้วก็ IG ของ Skybox Entertainment ค่ะ เครื่องมือในการเห็นภาพเหล่านั้น แล้วก็เห็นจินตนาการเหล่านั้น เอาให้ออกมาให้คนดู สื่อออกมาให้คนดูเห็นได้อะไรอย่างเงี้ยค่ะ ซึ่งมันก็ดีในฐานะที่แบบว่าพอมันเป็น คือหมายถึงว่าเวลาเราเล่นกับอะไรที่ไม่เห็นอะ กล้องหรือว่าทีมงานก็จะต้องจับโมเมนต์นั้นให้ได้ มันก็จะเป็นการสื่อสารกันระหว่าง ไม่ใช่แค่คนนักแสดงกับคนดูด้วย มันเป็นการสื่อสารระหว่างนักแสดงกับทีมงานด้วย ตรงที่มันมองไม่เห็นนี่แหละ ประเด็นเลย มันก็อย่างที่ว่ากันมา ຈຸດໆນັ້ນມັນກໍຕ້ອງມາແບບ ມາດູກັນອີກທີອະເນາະ ວ່າແບບໄໜມັນເວີກ ແບບໄໜມັນໂຟລສຳລັບເຮົາແຕ່ລະຄົນດ້ວຍອະໄຣເงี้ຍ ແລ້ວກໍຕ້ອງ represent ຄວາມເປັນທາດນັ້ນໆດ້ວຍຄັບ ແບບທີ່ສຳຄັນເລີຍຄື ທາດນັ້ນໆມັນຕ້ອງຢູ່ໃນຄາແຣັກເຕີເຮົາ ເຮົາຕ້ອງແບບ ຢ່າງໜ້ອຍໃຫ້ມັນອອກມາໜ້ອຍ ໃຫ້ມັນເຫັນວ່າແບບ ອໍ ແບບນີ້ມັນຄືນ້ຳ ມັນຄືດິນ ມັນຄືໄຟ ອະໄຣປະມານນີ້. ວ່າຄວາມຍາກໃຊ່ໄໝຄັບ? ຖ້າໃຫ້ລອງເດົາສະຖານະການນະຄັບຜົມ ໜ້າຈະເປັນຄວາມຍາກເລື່ອງການທຳງານລະຫວ່າງຕົວນັກສະແດງກັບທີມງານ ທີ່ມັນອາດຈະຕ້ອງທັນກັນ ເພາະເລື່ອງການທີ່ເຮົາເລ່ນອະໄຣກັບທີ່ເຮົາມອງໄມ່ເຫັນຄັບ ອາດຈະຕ້ອງມີການດີໄຊກັນກ່ອນທີ່ຈະເລີ່ມຊີນຈິງຄັບ ປະມານນັ້ນ. ค่ะ เหมือนกันเลยค่ะ สิ่งที่เรามองไม่เห็นเราต้องเล่นกับมัน แล้วก็เราจับต้องไม่ได้ ในชีวิตจริงไม่มีค่ะ ต้องใช้จินตนาการเยอะพอสมควรเลยค่ะ แล้วก็มีการ improvise ท่าทางบ้างอะไรบ้างค่ะ ท้าทายมากค่ะ. ໂມເນລານະຮະ ສ່ວນໂມເນລານີ້ເຂົາກໍອອກຈາກປ່າລັບແລມາ ກໍຄິດວ່າກໍຍັງດູເປັນເໝືອນໄມ່ໃຊ່ຄົນເດີ. ຮະ ນ້ອງຫັນເລີຍອະ ພີ່ແນັທ ນ້ອງເມື່ອກີ້ນ້ອງຫັນຂວັບເລີຍອະ. ຄ້າງແທນນ້ອງເລີຍຄ່ະຕອນນີ້. ເຂົາສວຍແບບໄມ່ປົກກະຕິອະ ໄມ່ມີຢູ່ຈິງ. ອະໄຣ ໃຊ່ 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 ສວຍແບບໄມ່ປົກກະຕິ ແຕ່ໝາຍເຖິງສວຍ ແຕ່ໝາຍເຖິງຄາແຣັກເຕີຊັດ ຄາແຣັກເຕີຊັດ ມີສະເໜ່ອະໄຣເงี้ຍ ກໍຕົກໃຈເໝືອນກັນວ່າ ເອະ ທຳໄມອອກຈາກເມືອງລັບແລແລ້ວເປັນສາວເລັວມາກ ອະໄຣຢ່າງເงี้ຍ. ໂຕແລ້ວ ໂຕແລ້ວ ຕອນລັບແລຍັງເດັກໆຢູ່ເລີຍ. ຮັລໂຫຼ ມື້ນີ້ ໂອ້ຍ ອັນນີ້ຄື ນ້ອງໂມເນລາ ພາບບັນຍາກາດກ່ອນທີ່ເພິ່ນຊິໄປຮ່ວມງານບວງສວງລະຄອນເລື່ອງໃໝ່ເນາະທຸກຄົນເນາະ ຊຶ່ງຊ່າງແຕ່ງໜ້າຂອງເພິ່ນກໍຄືເປັນຄົນລາວເດີທຸກຄົນເດີເນາະ. ຊຶ່ງເພິ່ນເປັນຜູ້ຍິງທີ່ແບບໜ້າຮັກຂະໜາດເລີຍນະເນາະທຸກຄົນເນາະ. ນີ້ໜ້າສົດກໍຍັງງາມນະ. ແລ້ວທຸກຄົນຖ້າເບິ່ງເນາະ ຄລິບທີ່ເພິ່ນໃສ່ຊຸດໄທເນາະທຸກຄົນ ປາດ ໄດ້ຮັບຄຳຊົມຈາກຄົນໄທແບບຫຼາຍແຮງເນາະທຸກຄົນເນາະ. ແລະ ອັນນີ້ກໍຄືເປັນພາບບັນຍາກາດການຖືກສຳພາດມື້ກີ້ນີ້ທີ່ເຮົາໄດ້ເບິ່ງກັນມາກ່ອນໜ້ານັ້ນເນາະທຸກຄົນເນາະ. ອັນນີ້ເປັນພິທີບວງສວງລະຄອນເລື່ອງໃໝ່ຂອງເພິ່ນເນາະທຸກຄົນ ກະຖ້າຕິດຕາມຜົນງານນຳກັນເນາະ. ນີ້ ແລະ ນີ້ຄື ພີ່ໂມເນລາທຸກຄົນ ສາວງາມຈາກ ສປປ ລາວເນາະ ນຸ່ງຫົ່ມເຄື່ອງແຕ່ງກາຍໄທໂບລານເນາະທຸກຄົນ. ປາດ ຄືແບບງາມອີ່ຫຼີທຸກຄົນ ທຸກຄົນວ່າຄືກັນບໍ່ເນາະ? ຊຶ່ງນ້ອງລີເອງທີ່ເປັນຜູ້ຍິງນຳກັນນະ ເບິ່ງເລີຍວ່າງາມ ງາມແບບງາມຫັ້ນນະທຸກຄົນ ງາມ ງາມ. ນ້ອງລີເອງຍັງບໍ່ເຫັນທີ່ຕິເທື່ອເນາະ ນ້ອງລີເອງເຫັນແຕ່ຄວາມງາມເນາະທຸກຄົນເນາະ. ບໍ່ວ່າຊິເປັນເລື່ອງການທີ່ເພິ່ນປະຕິບັດຕໍ່ພໍ່ແມ່ຈັ່ງຊີ້ນະທຸກຄົນ ກໍຄືແບບເພິ່ນເປັນຜູ້ຍິງທີ່ໜ້າຮັກອີ່ຫຼີເນາະ ເພາະວ່ານ້ອງລີເອງຕິດຕາມແມ່ເພິ່ນຢູ່ຕິກຕັອກເນາະທຸກຄົນເນາະ. ນີ້ ງາມຂະໜາດເລີຍນະ. ອັນນີ້ຄືແມ່ເພິ່ນບອກວ່າເນາະ ເພິ່ນຍັງບໍ່ໄດ້ສັນຍະກຳອີ່ຫຍັງເດີທຸກຄົນ. ອັນນີ້ຄືແບບທຳມະຊາດ 100% ເລີຍນະເນາະ ເພາະເພິ່ນເປັນລູກເຄິ່ງເນາະທຸກຄົນເນາະ ອີຣານ ລາວ ຈີນເນາະທຸກຄົນ. ກໍຄືແບບສຸດຍອດອີ່ຫຼີເນາະ ຄວາມງາມ. ອັນນີ້ຄືຊຸດທີ່ເພິ່ນໃສ່ເນາະ ດ້ານຊ້າຍກໍຊິເປັນຊຸດລາວເຮົາ ແລະ ດ້ານຂວາກໍຊິເປັນຊຸດໄທ. ຊຶ່ງຢູ່ລາວເຮົາເພິ່ນກະເປັນຄົນທີ່ແບບງາມ ແລະກະດັງນະເນາະທຸກຄົນເນາະ ບໍ່ວ່າຊິເປັນຖ່າຍແບບເຄື່ອງໄໝ ເສື້ອໄໝຂອງລາວເຮົາຈັ່ງຊີ້ນະ ເພິ່ນກະຖືວ່າ ໂອ້ ອັນດັບຕົ້ນໆຂອງລາວເຮົາເລີຍທີ່ຖ່າຍເນາະທຸກຄົນເນາະ. ນີ້ ງາມເນາະທຸກຄົນເນາະ. ງາມຂະໜາດເລີຍ. ທຸກຄົນວ່າຄືນ້ອງລີບໍ່ເນາະ? ຊຶ່ງນ້ອງລີເອງຊອກພາບບໍ່ເຫັນ ເປັນພາບທີ່ເພິ່ນເນາະໄດ້ ໂອ້ ຟ້າຮ້ອງ ເພິ່ນນະໄດ້ຖ່າຍພາບກັບພີ່ໂອປໍເນາະທຸກຄົນເນາະ ພີ່ໂອປໍ ສຸຊາຕາ ຊ່ວງສີ ຊຶ່ງພີ່ໂອປໍກໍເປັນໄອດອລຂອງນ້ອງລີເນາະທຸກຄົນເນາະ. ແລະເພິ່ນກັບ ແລະພີ່ໂມເນລານີ້ກໍໄດ້ໄປຖ່າຍຮູບນຳກັນ ສຸດຍອດໄປເລີຍນະເນາະ. ນ້ອງໂມເນລາເນາະທຸກຄົນ ສາວງາມຈາກ ສປປ ລາວ. ອັນນີ້ຄືເປັນພີ່ໆທາງຝັ່ງໄທເພິ່ນໄດ້ຖ່າຍເນາະ ເບື້ອງຫຼັງການແຕ່ງກາຍໃຫ້ພີ່ໂມເນລາ ກ່ອນທີ່ຊິອອກມາເປັນລຸກງາມໆແບບນີ້ເນາະທຸກຄົນ ກໍຄືໄດ້ຮັບການແຕ່ງໂດຍຄົນໄທເລີຍເນາະທຸກຄົນເນາະ. ວ່າງາມອີ່ຫຼີ. ເປັນຈັ່ງໃດກັນແດ່ພີ່ໆ FC ຫຼັງຈາກທີ່ໄດ້ເບິ່ງຄລິບວິດີໂອທີ່ນ້ອງລີເອງໄດ້ນຳສະເໜີຕັ້ງແຕ່ຕົ້ນຈົນຈົບເນາະ ພີ່ໆ FC ທາງຝັ່ງໄທ ພາກັນຮູ້ສຶກຈັ່ງໃດເນາະ ຄອມເມັນບອກນ້ອງລີໄດ້ເດີທຸກຄົນ. ຖ້າຜູ້ໃດຍັງບໍ່ເຄີຍຕິດຕາມຜົນງານຂອງເພິ່ນເນາະ ສາມາດຕິດຕາມໄດ້ເນາະທຸກຄົນ. ພິມພາສາໄທຄຳວ່າໂມນີລາເນາະ ບໍ່ວ່າຊິເປັນແພລດຟອມໃດຊິຂຶ້ນມາເບິດເລີຍເນາະທຸກຄົນ. ຫຼືຜູ້ໃດທີ່ຍັງບໍ່ເຄີຍເບິ່ງລະຄອນເລື່ອງເມືອງລັບແລເນາະ ສາມາດໄປເບິ່ງໄດ້ເນາະ ເພາະວ່າເພິ່ນໄດ້ສະແດງເປັນນາງເອກເນາະທຸກຄົນເນາະ ເປັນແບບຕົວຫຼັກເລີຍເນາະທຸກຄົນ. ບອກເລີຍວ່າຄົນລາວຄືຈັ່ງເຮົາເນາະ ທີ່ໄດ້ຕິດຕາມຜົນງານຢູ່ຫ່າງໆ ກະຮູ້ສຶກພູມໃຈຫຼາຍເນາະທຸກຄົນ. ແລ້ວທຸກຄົນ ຂໍນອກເລື່ອງເນາະ ມາເບິ່ງເລື່ອງຊຸດໄທທີ່ນ້ອງລີເອງໄດ້ເອົາມານຳສະເໜີໃນຄລິບວິດີໂອນີ້ເນາະ ເປັນຄລິບທີ່ພີ່ໂມນີລາເພິ່ນສວມໃສ່ເນາະ ຄືແບບງາມຂະໜາດເລີຍທຸກຄົນ. ນ້ອງລີເອງບໍ່ຄ່ອຍເຫັນປານໃດນະ ຫຼືເຫັນແລ້ວເຮົາບໍ່ຈື່ບໍ ຫຼືອາດຈະເປັນຄົນລະສີບໍເນາະທຸກຄົນ. ແຕ່ນ້ອງລີເອງບອກເລີຍວ່າຊຸດໄທແບບສະໄຕນີ້ນະເນາະ ບໍ່ຮູ້ວ່າເພິ່ນເອີ້ນສະໄຕອີ່ຫຍັງເນາະທຸກຄົນ ແຕ່ແບບງາມອີ່ຫຼີເນາະ. ຊົງນີ້ຄືແບບທີ່ສຸດນະ ນ້ອງລີເອງມັກຊົງນີ້ແຮງເນາະທຸກຄົນ ເພາະວ່າຊຸດໄທນະມີຫຼາກຫຼາຍສະໄຕສຸດໆເລີຍເນາະ. ນ້ອງລີເອງແຍກບໍ່ອອກເລີຍວ່າອັນໃດເປັນອັນໃດເນາະ ແຕ່ວ່າອັນນີ້ຮູ້ສຶກວ່າງາມ ອາດຊິເປັນເພາະຄົນສົ່ງຊຸດ ຊຸດສົ່ງຄົນເນາະ ເພາະວ່າຄົນໃສ່ກະງາມ ຊຸດກະງາມຊີ້ນະ ກະເລີຍແບບສົ່ງເສີມກັນງາມເຂົ້າໄປໃຫຍ່ເລີຍເນາະທຸກຄົນ. ບັດທີນີ້ເນາະ ຝົນເລີ່ມຕົກແຮງແລ້ວທຸກຄົນ ບໍ່ແນ່ໃຈວ່າຢູ່ໃນກ້ອງໄດ້ຍິນສຽງບໍ່ເນາະ ແຕ່ວ່ານ້ອງລີເອງຊິມາອ່ານຄອມເມັນຂອງຄົນໄທໃຫ້ຟັງເນາະທຸກຄົນ ເພາະວ່ານ້ອງລີເອງຄົນລາວອ່ານແລ້ວຮູ້ສຶກດີໃຈຊີ້ນະເນາະ ວ່າ ໂອ້ ຄົນລາວເຮົາໄດ້ຮັບຄວາມຮັກຄວາມເອັນດູຈາກແຟນຄລັບທາງຝັ່ງໄທຂະໜາດນີ້ຊີ້ນະເນາະ. ຄອມເມັນນີ້ເພິ່ນບອກວ່າ ຊອບມາກ ນາງເອກເມືອງລັບແລ ຢາກໃຫ້ນ້ອງມີຜົນງານອີກຈັງ. ຊຶ່ງລ່າສຸດນີ້ເນາະ ເພິ່ນກຳລັງຊິມີເນາະທຸກຄົນເນາະ ກຳລັງຊິມີລະຄອນແບບອອກມາອີກໃຫ້ທຸກຄົນໄດ້ຕິດຕາມຜົນງານເນາະ. ບອກເລີຍວ່າຄົນທີ່ເພິ່ນໄດ້ສະແດງນຳນະ ເປັນດາລາລະດັບແນວໜ້າຂອງໄທເນາະທຸກຄົນເນາະ ກະຖ້າຕິດຕາມຜົນງານນຳກັນເນາະ. ຄອມເມັນນີ້ເພິ່ນບອກວ່າ ນ້ອງສວຍແທບຈະໄຮ້ທີ່ຕິເລີຍນະຄັບ ສວຍມາກ ສວຍທີ່ສຸດ ສວຍຈິງໆນະຄັບ. ນ້ອງລີເອງກະວ່າແນວນັ້ນຄືກັນເນາະທຸກຄົນ. ຄືມີຄົນເຄີຍບອກວ່າຜູ້ຍິງທີ່ຜູ້ຍິງນຳກັນເບິ່ງແລ້ວງາມຊີ້ນະທຸກຄົນ ອັນນັ້ນແຫຼະຄືຄົນທີ່ແບບງາມແທ້. ອັນນີ້ຄືເພິ່ນງາມອີ່ຫຼີເນາະທຸກຄົນ ງາມແບບງາມຫັ້ນນະເນາະ ງາມແບບທຳມະຊາດເນາະ. ຄອມເມັນນີ້ເພິ່ນບອກວ່າ ໂຫ ສາວລາວໃສ່ຊຸດໄທຍິ່ງສວຍຂຶ້ນໄປອີກ. ແມ່ນເນາະທຸກຄົນ. ຄອມເມັນນີ້ເພິ່ນບອກວ່າ ສວຍແພງມາກຄ່ະເນາະ ຊັນຊອບຄົນລາວມາກ ລາວເຄີຍລອງໃສ່ຊຸດລາວດ້ວຍ ສວຍມາກເນາະ. ຄອມເມັນນີ້ເພິ່ນບອກວ່າ ສວຍມາກ ຊຸດໄທຄົນໃສ່ກໍສວຍຄ່ະ ຊຸດໄທໃຄໃສ່ກໍສວຍ. ນ້ອງລີເອງຊິເຊບໄວ້ເລີຍທຸກຄົນ ຖ້າຫາກນ້ອງລີເອງໄດ້ໄປທ່ຽວວັດອະລຸນນະ ແລ້ວເຫັນຄົນເຂົາເຈົ້ານິຍົມໃສ່ຊຸດໄທກັນເນາະ ຊຶ່ງແຕ່ເກີດມານ້ອງລີເອງກໍຍັງບໍ່ເຄີຍໃສ່. ນ້ອງລີເອງຊິລອງໃສ່ ຖ້າຫາກໄດ້ໄປວັດອະລຸນເນາະ ນ້ອງລີເອງຊິໃສ່ຊົງນີ້ເລີຍທຸກຄົນ ລໍຖ້າຕິດຕາມເດີເນາະ. ໂອເຄ ດຽວຄລິບວິດີໂອນີ້ນ້ອງລີເອງຂໍຕົວລາໄປກ່ອນທຸກຄົນ ດຽວເຈີກັນຄລິບໜ້າເດີ ເພາະວ່າຕອນນີ້ຝົນຕົກຟ້າຮ້ອງແຮງເນາະ ຊິເວົ້າຍາວກະຢ້ານເນາະ. ໂອເຄ ດຽວເຈີກັນຄລິບໜ້າ ສະບາຍດີ ສະຫວັດດີເດີ.